ܚܕܒܫܒܐ ܕܚܡܫܐ ܕܨܘܡܐ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܝܘܚܢܢ. ܘܒܝܘܡܐ ܪܒܐ ܕܝܠܗ ܚܪܝܐ ܕܥܐܕܐ، ܩܝܡܐ ܗܘܐ ܗܘܐ ܝܫܘܥ ܒܥܝܘܛܐ ܘܒܐܡܪܐ: ܐܢ ܝܠܗ ܐܢܫܐ ܨܗܝܐ، ܐܬܐ ܠܓܒܝ ܘܫܬܐ. ܟܠ ܗܘ ܕܡܗܝܡܢ ܒܓܘܝ، ܕܐܟܝ ܕܐܡܝܪܝ ܟܬܒ̈ܐ، ܢܗܪ̈ܘܬܐ ܕܡܝ̈ܐ ܕܚܝ̈ܐ ܓܪܝ ܡܢ ܟܪܣܗ. ܘܐܕܝ ܐܡܝܪܗ ܐܠܗ ܕܪܘܚܐ ܕܗܘܝ ܗܘܘ ܚܕܝܪ̈ܐ ܕܩܒܠܝ ܐܢܝ ܕܡܗܝܡܢܝ ܒܓܘܗ، ܒܝܬ ܗܫ ܠܐ ܗܘܐ ܗܘܐ ܗܘܝܠܗ ܪܘܚܐ، ܒܝܬ ܗܫ ܠܐ ܗܘܐ ܗܘܐ ܡܫܘܒܚܐ ܝܫܘܥ. ܘܟܒܝܪ̈ܐ ܡܢ ܟܢܫܐ ܕܫܡܥ ܠܗܝ ܬܢܝܬ̈ܐ، ܐܡܝܪܝ: ܐܕܝ ܡܚܩܐ ܢܒܝܐ ܝܠܗ. ܐܚܪ̈ܢܐ ܐܡܪܝ ܗܘܘ: ܐܕܝ ܝܠܗ ܡܫܝܚܐ. ܐܚܪ̈ܢܐ ܐܡܝܪܝ: ܡܘ ܡܢ ܓܠܝܠܐ ܒܐܬܐ ܡܫܝܚܐ؟ ܡܘ ܠܐ ܐܡܝܪܗ ܟܬܒܐ ܕܡܢ ܙܪܥܐ ܕܕܘܝܕ ܘܡܢ ܒܝܬ ܠܚܡ ܡܬܐ ܕܕܘܝܕ ܒܐܬܐ ܡܫܝܚܐ؟ ܘܒܪܐ ܗܘܐ ܠܗ ܦܠܓܘܢܐ ܒܟܢܫܐ ܐܠܗ. ܘܐܝܬ ܗܘܐ ܚܕܟܡܐ ܡܢܝܗܝ ܟܐ ܒܥܝ ܗܘܘ ܕܐܪܝ ܗܘܘ ܠܗ، ܐܠܐ ܠܐ ܐܢܫܐ ܕܪܐ ܠܗ ܐܠܗ ܐܝܕܐ. ܘܐܬܐ ܠܗܝ ܐܢܝ ܥܣܟܪ̈ܬܐ ܠܓܒܐ ܕܪܒܐ ܕܟܗܢ̈ܐ ܘܦܪ̈ܝܫܐ، ܘܐܡܝܪܝ ܛܠܝܗܝ ܟܗܢ̈ܐ: ܠܡܗܐ ܠܐ ܟܡ ܡܝܬܘܬܘܢ ܠܗ؟ ܐܡܝܪܝ ܛܠܝܗܝ ܥܣܟܪ̈ܬܐ: ܟܘ ܒܪܢܫܐ ܠܐ ܝܠܗ ܡܘܚܟܝܐ ܕܐܟܝ ܕܟܐ ܡܚܟܐ ܐܕܝ ܓܒܪܐ. ܐܡܝܪܝ ܛܠܝܗܝ ܦܪ̈ܝܫܐ: ܡܘ ܗܡ ܐܚܬܘܢ ܛܥܐ ܠܘܟܘܢ؟ ܡܘ ܐܢܫܐ ܡܢ ܪ̈ܫܢܐ ܝܢ ܡܢ ܦܪ̈ܝܫܐ ܡܗܘܝܡܢ ܠܗ ܒܓܘܗ؟ ܐܠܐ ܐܢ ܐܕܝ ܥܡܐ ܕܠܐ ܟܐ ܝܕܥ ܢܡܘܣܐ، ܠܝܛܐ ܝܠܗܝ. ܐܡܝܪܗ ܛܠܝܗܝ ܢܝܩܕܝܡܘܣ، ܚܕ ܡܢܝܗܝ، ܗܘ ܕܐܬܐ ܗܘܐ ܠܗ ܠܓܒܐ ܕܝܫܘܥ ܒܠܝܠܐ: ܡܘ ܢܡܘܣܐ ܕܝܢ ܟܐ ܚܟܡ ܠܒܪܢܫܐ، ܐܠܐ ܐܢ ܫܡܥ ܡܢܗ ܠܩܕܡܐ ܘܝܕܥ ܡܗܐ ܥܒܕ ܠܗ؟ ܓܘܘܒ ܠܗܝ ܘܐܡܝܪܝ ܛܠܗ: ܡܘ ܗܡ ܐܝܬ ܡܢ ܓܠܝܠܐ ܝܘܬ؟ ܓܘܠ ܘܚܙܝ ܕܢܒܝܐ ܡܢ ܓܠܝܠܐ ܠܐ ܩܐܡ. ܘܗܕܟ ܟܠ ܚܕ ܙܝܠ ܠܗ ܠܒܝܬܗ. ܓܗܐ ܐܚܪܬܐ ܡܘܚܟܐ ܠܗ ܥܡܝܗܝ ܝܫܘܥ ܘܐܡܝܪܗ: ܐܢܐ ܝܘܢ ܒܗܪܐ ܕܥܠܡܐ. ܗܘ ܕܐܬܐ ܒܬܪܝ ܠܐ ܟܐ ܪܚܫ ܒܚܫܟܐ، ܐܠܐ ܒܚܙܐ ܒܗܪܐ ܕܚܝ̈ܐ. ܐܡܝܪܝ ܛܠܗ ܦܪ̈ܝܫܐ: ܐܝܬ ܬܐ ܓܢܘܟ ܟܐ ܣܗܕܬ، ܣܗܕܘܬܘܟ ܠܐ ܝܠܗ ܚܩܢܝ. ܓܘܘܒ ܠܗ ܝܫܘܥ ܐܡܝܪܗ ܛܠܝܗܝ: ܫܘܕ ܐܢܐ ܟܐ ܣܗܕܢ ܬܐ ܓܢܝ، ܚܩܢܝ ܝܠܗ ܣܗܕܘܬܝ. ܒܝܬ ܟܐ ܝܕܥܢ ܡܢ ܐܝܟܐ ܐܬܐ ܠܝ ܘܠܐܝܟܐ ܒܐܙܠܝ، ܘܐܚܬܘܢ ܠܐ ܟܐ ܝܕܥܘܬܘܢ ܡܢ ܐܝܟܐ ܐܬܐ ܠܝ ܘܠܐ ܠܐܝܟܐ ܒܐܙܠܝ. ܐܚܬܘܢ ܦܓܪܢܐܝܬ ܟܐ ܕܝܢܘܬܘܢ، ܐܢܐ ܠܐ ܟܐ ܕܝܢܢ ܐܢܫܐ، ܘܐܢ ܕܝܢܢ، ܕܝܢܐ ܕܝܝ ܚܩܢܝ ܝܠܗ. ܒܝܬ ܠܐ ܝܘܢ ܠܚܘܕܝ، ܐܠܐ ܐܢܐ ܘܒܒܝ ܟܡ ܡܫܕܪܝ. ܘܒܢܡܘܣܐ ܕܝܘܟܘܢ ܟܬܝܒܐ ܝܠܗ، ܣܗܕܘܬܐ ܕܬܪܝ ܓܘܪ̈ܐ ܚܩ ܝܠܗ. ܐܢܐ ܟܐ ܣܗܕܢ ܬܐ ܓܢܝ، ܘܒܒܝ ܕܟܡ ܡܫܕܪܝ ܟܐ ܣܗܕ ܛܠܝ. ܐܡܝܪܝ ܛܠܗ: ܐܝܟܐ ܝܠܗ ܒܒܘܟ؟ ܓܘܘܒ ܠܗ ܝܫܘܥ ܐܡܝܪܗ ܛܠܝܗܝ: ܠܐ ܐܢܐ ܟܐ ܝܕܥܘܬܘܢ ܠܝ ܘܠܐ ܒܒܝ. ܐܢ ܝܕܥܘܬܘܢ ܗܘܐ ܠܝ، ܗܡ ܠܒܒܝ ܒܝܕܥܬܘܢ ܗܘܐ. ܐܢܝ ܬܢܝ̈ܬܐ ܡܘܚܟܐ ܠܗ ܒܚܙܢܬܐ، ܐܗܘ ܒܡܠܘܦܐ ܒܗܝܟܠܐ، ܘܐܢܫܐ ܠܐ ܟܡ ܐܪܐ ܠܗ، ܒܝܬ ܗܫ ܠܗ ܗܘܐ ܐܬܝܬܐ ܣܥܐ. ܘܫܘܒܚܐ ܬܐ ܐܠܗܐ ܒܕܐܝܡܘܬܐ. ܫܘܒܚܐ ܠܡܫܝܚܐ ܡܪܢ.